ଆଗୋ ଶୁଣ ଶୁଣ କଳା କାହ୍ନୁ ଶଙ୍ଖ ଚକ୍ରଧର। ଆଗୋ ପ୍ରଶ୍ନ ଏକ ପଚାରିବି, ଦେବ ଗୋ ଉତ୍ତର। ଆଗୋ ପ୍ରଶ୍ନକୁ ଉତ୍ତର ବାବୁ ସତ୍ୟ ହେବା କଥା। ମତେ ପୁରାଣେ ଦେବ ପ୍ରମାଣ, ଶୁଣ ଶୁଣ ହେ ବାପଧନ। ମତେ ପୁରାଣେ ଦେବ ପ୍ରମାଣ, ଶୁଣ ଶୁଣ ହେ ବାପଧନ। ପୁରାଣ ମଧ୍ୟରେ ବୁଝାଇ କହିବ, ପୁରାଣ ମାଧ୍ୟମେ ବୁଝାଇ କହିବ ଗୋ, ବୁଝାଇ କହିବ। ମତେ ପୁରାଣେ ଦେବ ପ୍ରମାଣ, ଶୁଣ ଶୁଣ ହେ ବାପଧନ। ମତେ ପୁରାଣେ ଦେବ ପ୍ରମାଣ, ଶୁଣ ଶୁଣ ହେ ବାପଧନ। କାଲକେ ସକାଲ ପାଇଲେ ମୋର୍ ମା ମାନେ ଲକ୍ଷ୍ମୀ ପୂଜା କରବେ ଗୋ ମା। ହଏ, ହଏ। ହେଲେ ଲକ୍ଷ୍ମୀକେ ଯେତେବେଲେ ବିଷ୍ଣୁ ଯେନ୍ ଘଡ଼ି ଦେଇଥିଲେ, ହଁ, ହଁ। ସେତେବେଲର କଥାଟେ, ହଁ, ହଁ। ଯେତେବେଲେ ବିଷ୍ଣୁ ବାବୁ ଲକ୍ଷ୍ମୀ ଖେଦିଥିଲେ, ଲକ୍ଷ୍ମୀ କିମ୍ପା ତାଙ୍କ ଘରକୁ ଗୋ ଯାଇ ନଥିଲେ। ଯେତେବେଲେ ଲକ୍ଷ୍ମୀକେ ଖେଦିଲେ, ସେମାନେ ତାଙ୍କର ଘରକେ କାହାଲା ନି ଯାଇ, ହଁ। ଅଲଗା ଜାଗାକେ ଯାଇଥିଲେ। ହଁ। ଆଁ? ହଁ। ନା ଗୋ, ଘରକେ ବି ତ ଝନେ ଯାଇ ପାରବା। ହଁ, ହଁ। ଆମେ ଯଦି ଆମର ମାଇଝିକେ ଖେଦି ଦଉଛାଁ, ହଁ। ଆମର ମାଇଝି ଘରକେ ବି ଯାଇ ପାରବା। ବାସ୍, ବାସ୍। ତାକର ଘରକେ। ହଁ। ହେଲେ ସେ ଅଲଗା କେନ୍ ଆଡ଼େ ଯେନ୍ ପଲେଇ ଯାଇଥିଲେ। ହଁ, ହଁ। ଆଉ କିମ୍ପାଇ ବାଗୋ ସେମାନେ ଘରକେ ନାଇଁ ଯାଇ। ଆର୍ ପୁରାଣ ପ୍ରମାଣ ଦେବୁ ଆଗୋ ବାବୁ ତୁଇ। ହଁ। ସତେ ପୁରାଣ ଦେବ ପ୍ରମାଣ, ଚାଣ୍ଡାଳ ତ କରେ ରଚନ। ସତେ ପୁରାଣ ଦେବ ପ୍ରମାଣ, ଚାଣ୍ଡାଳ ତ କରେ ରଚନ। ବାବୁ ଗୋ। ହଁ। ଇ କଥା ଯଦି କହି ପାରବ ପିଲା, ତମର ମାଇକେ ଯିମି ଆର୍ ଆନି ଦେମି ଗୋ। ହଁ। ଆନିଲେ I am not going to your ମାଇର ପୁରକେ। ଇଏ ବାহ। ଜଗନ୍ନାଥ ଭଗବାନ ଯେତେବେଲେ ଲକ୍ଷ୍ମୀକେ ଘଉଡ଼ି ଦେଲେ, ହଁ, ହଁ। ତ ତାଙ୍କର ମା ଘରକେ ନେଇ ଯାଇକରି କି ତାଙ୍କର ପିତା ଘରକେ ନେଇ ଯାଇକରି କେନ୍ତା କରି ଅଲଗା ଜାଗା ଅଲଗା ଜାଗାକେ ଗଲେ। ବେଶ। ଆର୍ ସେ ଜାଗା ନା କାଏଁ ନା? ସେମାନେ ଯେନ୍ ଜାଗାକେ ଯାଇଥିଲେ। ସଖା, ତ ସତ୍ କଥା। ଦୂତୀ ଦୂତୀ ବୋଲୁଥିଲୁ କାଁ ଯେ? ଜଗନ୍ନାଥ ମହାପ୍ରଭୁ ଯେତେବେଲେ ଚାଣ୍ଡାଲୁଣୀ ବୋଲିକରି ଲକ୍ଷ୍ମୀକେ ଘଉଡ଼ି ଦେଲେ, ହଏ, ହଏ। ତ ନିଜର ପିତା ବରୁଣ ଘରକେ ଯାଇ ପାରିଥିଲେ। ହଏ, ହଏ। କିନ୍ତୁ କାହିଁକି ନାଇଁ ଗଲେ? କାହିଁ ଲାଗି? ଅଲଗା ସ୍ଥାନରେ ସେ ଘରଟେ ନିର୍ମାଣ କଲେ। ବୁଆ, ଯେନ୍ କଡ଼ା ହିସାବେ ପଚରୁଛେ ତୋର ଦୂତୀ ଯେ। ନି ପଚରା ତୁ ଗା ମା, ସକାଲ ପାଇଲା ଆମେ ବହି ଗାଏମୁ ଗୋ ଜଲଦି ଜଲଦି। ବୁଆ ଗୋ, ମୋର ବହି ଗାଇ। ଶୁଣ ଗୋ ସଜନୀ ବିଚିତ୍ର କାହାଣୀ, କହିବି ପୁରାଣର ବାଣୀ। ଶୁଣ ଗୋ ସଜନୀ ବିଚିତ୍ର କାହାଣୀ, କହେମି ପୁରାଣର ବାଣୀ। ଶ୍ରୀ ସତ୍ୟ ଯୁଗର କଥା ଗୋ ଦୂତିକା। ଶ୍ରୀ ସତ୍ୟ ଯୁଗର କଥା ଗୋ ଦୂତିକା। ଶୁଣ ପଣ୍ଡିତ ସୁଜ୍ଞାନୀ ଯେ ଦୂତୀ ଗୋ, ଶୁଣିବେ ପଣ୍ଡିତ ଜ୍ଞାନୀ। ବାବୁ। ଆଗୋ ବ୍ରହ୍ମାଙ୍କର ବୁଦ୍ଧି ଶଙ୍ଖାସୁର ନେଲା। ବ୍ରହ୍ମାଙ୍କର ବୁଦ୍ଧି ଶଙ୍ଖାସୁର ନେଲା। ମତ୍ସ୍ୟ ଅବତାର ପୁଣି ମୋର ସତେ ମତ୍ସ୍ୟ ଅବତାର ପୁଣି ଗୋ। ଶୁଣିବେ ପଣ୍ଡିତ ଜ୍ଞାନୀ ଦୂତୀ ସଜନୀ, ଶୁଣିବେ ପଣ୍ଡିତ ଜ୍ଞାନୀ। ଦୂତୀ ଗୋ। ହଏ ଗୋ ବାବୁ। ତ ନିରାକାର ଭଗବାନ ଯେତେବେଲେ ପୁଥି ଦେଇଦେଲେ ବ୍ରହ୍ମାକେ, ଯା ସୃଷ୍ଟିକେ ଗଢ଼ବୁ। ହଁ, ହଁ। ତ ସେ ପୁଥିକେ ଯେତେବେଲେ ଦୈତ୍ୟ ଶଙ୍ଖାସୁର ନେଇଗଲା, ହଁ, ହଁ। ତ ବ୍ରହ୍ମା କେନ୍ତା କରି ସୃଷ୍ଟି ଗଢ଼ବେ? କେନ୍ତା କରି ଗଢ଼ବେ ଗୋ? ଆଗୋ ମତ୍ସ୍ୟ ଅବତାର ଧରି ଗୋ ଦୂତୀ କାମେ ଶଙ୍ଖାସୁରକେ ମାରିଲି। ହଁ, ହଁ। ଦୂତୀ ମୁଇଁ ଶଙ୍ଖାସୁରକେ ମାରିଲି। ହଏ ଗୋ ବାବୁ। ଆର୍ ଶଙ୍ଖାସୁରର ପାସୁ ପୁଥି ଆନି ଦୂତୀ ମୁଇଁ ବ୍ରହ୍ମାଙ୍କର ହସ୍ତରେ ଦେଲି। ହଁ, ହଁ। ଆଗୋ ଶଙ୍ଖାସୁର ଠାରୁ ପୋଥି ଆନି ଦୂତୀ ମୁଇଁ ବ୍ରହ୍ମା ବେଦ ବର ଦେଲି। ଯେତେବେଲେ ଦୈତ୍ୟ ଶଙ୍ଖାସୁରକେ ଭଗବାନ ମାରିକରି ଯେତେବେଲେ ପୁଥି ଛଡ଼େଇ ଆନିକରି ବ୍ରହ୍ମାକେ ନୂତନ ଦେଲେ, ବ୍ରହ୍ମା ନାରାୟଣକେ କହୁଛନ୍, ହେ ପ୍ରଭୁ, ଆରେ ତୁମର ମୁଖରେ ବେଦ ଥରେ ପ୍ରଭୁ, ଆରେ ତୁମେ ଉଚ୍ଚାରଣ କର। ହେ ପ୍ରଭୁ, ବେଦ ଉଚ୍ଚାରଣ କର। ଏ ତୁମର ମୁଖ ମୁହିଁ ବେଦ ଟିକେ ଶୁଣିଲେ କର୍ଣ୍ଣ ପବିତ୍ର ମୋହର। ତ ବ୍ରହ୍ମା କହୁଛନ୍, ପ୍ରଭୁ, ହଁ ଗୋ ବାବୁ। ଇ ପୁଥି ଯଦି ତୁମେ ଟିକେ ଇ ମନ୍ତ୍ର ଉଚ୍ଚାରଣ କଲେ ମୁଇଁ ଟିକେ ଶୁନତି, ମୋର କର୍ଣ୍ଣ ପବିତ୍ର ହେତା। ହଁ, ହଁ। ତ ଭଗବାନ ନାସ୍ତି କରିଦେଲେ। ହଁ। ତ ଇ ପୁଥିଟା ମୋର ପଢ଼ବାର ଯୋଗ୍ୟ ନୁହେ। ହଁ, ହଁ। ଆର୍ ପୁଥି ମୁଇଁ କେନ୍ତା କରି ପଢ଼ମି? ହଁ ଗୋ ବାବୁ। ତ ଚିନ୍ତାରେ ପଡ଼ିଗଲେ ବ୍ରହ୍ମା ଯେ କାହିଁକି ନାରାୟଣ ଭଗବାନ ପୁଥି ପଢ଼ବାର ଯୋଗ୍ୟ ନୁହେ, ମନ୍ତ୍ର ଉଚ୍ଚାରଣ କରବା। ହଁ, ହଁ। ଆର୍ ମୁଇଁ କାହାର ପାସକେ ଗଲେ ନାରାୟଣଙ୍କର ପାଖରୁ ମନ୍ତ୍ର ଟିକେ ଶୁନମି ବୋଇଲି। ହଏ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ବୈକୁଣ୍ଠପୁରକେ ଚଲି ଗଲେ ବ୍ରହ୍ମା ଗୋ, ଲକ୍ଷ୍ମୀଙ୍କର ପାସକେ ଗଲେ। ହଁ, ହଁ। ଦୂତୀ ଗୋ, ଲକ୍ଷ୍ମୀଙ୍କର ପାସକେ ଗଲେ। ଲକ୍ଷ୍ମୀ ଠାକୁରାଣୀ ବ୍ରହ୍ମାକେ ଦେଖିଣ ଗୋ ପୁଣି ଦଣ୍ଡବତ କଲେ। ତ ଲକ୍ଷ୍ମୀ ବ୍ରହ୍ମାକେ ଦେଖିକରି କହୁଛନ୍, ପିତାମହ, ଆଜି ବୈକୁଣ୍ଠପୁରକେ ତୁମେ ଆସଲ। ହଁ ଗୋ ବାବୁ। ଯେ ତୁମେ କାଁ ହେଲା ଯେ ଆସଲ, ସେ କଥାଟା ମତେ କହ। ହଁ, ହଁ। ତ ବ୍ରହ୍ମା କହୁଛନ୍ ଲକ୍ଷ୍ମୀକେ, ମା, କାଁ ବୋଲି କହୁଛନ୍? ତୁମେ ଯଦି ତ୍ରିବାର ସତ୍ୟ ସତ୍ୟ କରବ, ମୁଇଁ କଥାଟେ ତମକେ ପଚରାମି। ହଁ, ହଁ। ତ ଲକ୍ଷ୍ମୀ ତ୍ରିବାର ସତ୍ୟ କରିଦେଲେ ହଁ, ହଁ। ଯେ ତୁମେ ଯାହା ଚାହବ, ମୁଇଁ ତମକେ ନିଶ୍ଚୟ ଦେମି। ହଁ ଗୋ ବାବୁ। ତ ବ୍ରହ୍ମା ଲକ୍ଷ୍ମୀକେ କହୁଛନ୍। କାଁ ବୋଲି କହୁଛନ୍? ଏ ଆଗୋ ମାତା ଲକ୍ଷ୍ମୀ, ନାରାୟଣର ମୁଖୁ ବେଦ ଟିକେ ଶୁଣାଇବ। ହଁ, ହଁ। ଏ ମତେ ବେଦ ଟିକେ ଶୁଣାଇବ। ତାଙ୍କର ମୁଖରୁ ବେଦ ଶୁଣିଲେ ମୋର କର୍ଣ୍ଣ ପବିତ୍ର ହୋଇବ। ଗୋ ମା ଲକ୍ଷ୍ମୀ। ହଁ ଗୋ ବାବୁ। ନାରାୟଣଙ୍କର ମୁଖରୁ ଯଦି ମତେ ବେଦ ଟିକେ ଶୁଣାତ, ହଁ, ହଁ। ମୋର କର୍ଣ୍ଣ ପବିତ୍ର ହେଇଯାତା। ହଁ। ମତେ ଇ ବରଟା ଦିଅ। ହଁ ଗୋ ବାବୁ। ତ ଲକ୍ଷ୍ମୀ ତ୍ରିବାର ସତ୍ୟ, ସତ୍ୟ, ସତ୍ୟ କରିଦେଇଛନ୍। ଆର୍ ଯ ତୁମେ ବ୍ରହ୍ମା, ମୁଇଁ ନିଶ୍ଚୟ ତମକେ ନାରାୟଣଙ୍କର ମୁଖରୁ ଦିନେ ହେଲେ ବେଦ ଶୁଣାମି ବୋଇଲି। ହଁ ଗୋ ବାବୁ। ଆଗୋ ମୋର ଦୂତୀ। ହଁ, ହଁ। ତ ସତ୍ୟ ଯୁଗରେ ନାରାୟଣ ଲକ୍ଷ୍ମୀ। ଆଗୋ ତ୍ରେତୟା ଯୁଗରେ ରାମ ସୀତା ହେଲେ ଗୋ। ଆର୍ ବେଦ ନାଇଁ, ଆଗୋ ବେଦକୁ ନାହିଁ ଉଚାରି। ହଁ, ହଁ। ତ୍ରେତୟା ଯୁଗ ଗୋ ପଲାଇ ଗଲା ଗୋ, ଆସିଲା ଦ୍ୱାପର ପୁରୀ। ସତ୍ୟ ଯୁଗରେ ନାରାୟଣ ଲକ୍ଷ୍ମୀ, ଲକ୍ଷ୍ମୀ ସତ୍ୟ କରିଛନ୍ ବ୍ରହ୍ମାକେ। ହଁ, ହଁ। କିନ୍ତୁ ତ୍ରେତୟା ଯୁଗରେ ଲକ୍ଷ୍ମୀ ଠାକୁରାଣୀ ସୀତା ହେଇକରି ଜନ୍ମ ହେଲେ ବି ରାମଚନ୍ଦ୍ରଙ୍କ ମୁଖରୁ ବେଦ ଶୁଣେଇ ନି ପାରିଲେ। ହଁ, ହଁ। ଦୁଇଟା ଯୁଗ ବିତିଗଲା। ହଁ ଗୋ ବାବୁ। ତ ତୃତୀୟ ଯୁଗ ପଲେଇ ଆସଲା। ଆଗୋ ଦ୍ୱାପର ଯୁଗରେ ରାଧା କୃଷ୍ଣ ହେଲେ ଗୋ, ବେଦ ନାଇଁ ଶୁଣାଇଲେ। ହଁ, ହଁ। ଦୂତୀ ଗୋ, ବେଦ ନାହିଁ ଶୁଣାଇଲେ। ତିନି ଯୁଗ ହେଲା ସେହି ଲକ୍ଷ୍ମୀ ଦେବୀ ଗୋ ମନେ ହୁରଗୁନି ହୋଇଲେ। ଦୂତୀ ଗୋ। ହଁ ଗୋ ବାବୁ। ତ ଦ୍ୱାପର ଯୁଗରେ ବି ଲକ୍ଷ୍ମୀ ଠାକୁର ରାଣୀ ରୁକ୍ମିଣୀ ହେଇକରି ଜନ୍ମ ହେଲେ। ହଁ, ହଁ। ଆର୍ କୃଷ୍ଣ ଭଗବାନଙ୍କର ମୁଖରୁ ବି ରୁକ୍ମିଣୀ ବି ବେଦ ନି ଶୁନି ପାରିଲେ। ହଁ। ତ ସତ୍ୟ ଯୁଗରେ ସତ୍ୟ କରିଛନ୍ ଲକ୍ଷ୍ମୀ, ବ୍ରହ୍ମାକେ ବେଦ ଶୁଣାମି ନାରାୟଣଙ୍କର ମୁଖରୁ ବୋଲି। ହଁ, ହଁ। ସତ୍ୟ ଯୁଗ ପଲେଇ ଗଲା, ତ୍ରେତୟା ଯୁଗ ବି ବିତି ଗଲା, ନି ଶୁଣେଇ ପାରିଲେ, ଦ୍ୱାପର ଯୁଗ ବି ବିତି ଗଲା, ନି ଶୁଣେଇ ପାରିଲେ। ହଁ ଗୋ ବାବୁ। କଲି ଯୁଗ ପଲେଇ ଆସଲା। ହଁ, ହଁ। ଯେତେବେଲେ କଲି ଯୁଗ ପଲେଇ ଆସଲା, ହଁ ଗୋ। ଆଗୋ ଆଦ୍ୟ ମାର୍ଗଶିର ମାସ ଗୋ ସଜନିୟର ଜଗନ୍ନାଥ ମୋର୍ ଗୟାକେ ଗଲେ। ହଁ, ହଁ। ଜଗନ୍ନାଥ ମୋର୍ ଗୟାକେ ଗଲେ। ହରେ! ଲକ୍ଷ୍ମୀ ଠାକୁରାଣୀ ଆର୍ ଗୁରୁବାର ମାସେ ଗୋ ଦ୍ୱାର ଦ୍ୱାର ବୁଲି ଗଲେ। ଦୂତୀ ଗୋ। ହଁ ଗୋ ବାବୁ। ଯେତେବେଲେ ଲକ୍ଷ୍ମୀ ଚାଣ୍ଡାଳୁଣୀର ଘରୁ ବାହାରି କରି ଆସୁଛନ୍, ହଁ, ହଁ। ତ ବଳରାମ ଦେଖିଦେଲେ। ହଁ ଗୋ ବାବୁ। ଯେ କହ୍ନେଇ, ହଁ। ଇ ତୋର ଲକ୍ଷ୍ମୀକେ ଯଦି ନି ଘଉଡ଼ି ଦେବୁ, ହଏ, ହଏ। ମୁଇଁ ତୋର ବଡ଼ ଦେଉଲେ ନି ରହେ। ନାଇଁ ରହେ ବଏଲେ। ତ ଲକ୍ଷ୍ମୀ ଠାକୁରାଣୀ ଗୁଟେ ମଉକା ପାଇଗଲେ। କାନ୍ତା? ମତେ ଚାଣ୍ଡାଳୁଣୀ ବୋଲିକରି ଆଜି ଘଉଡ଼େଇ ଦଉଛ। ହଏ। ମୋର ପିତା ଘରକେ ମୁଇଁ ନାଇଁ ଯାଏ। ମା, କେନ୍ ଗଲେ ସେ ଗୋ? ମୁଇଁ ଯେତେବେଲେ ବ୍ରହ୍ମାକେ ସତ୍ୟ ଯୁଗରୁ କଥା ଦେଇଛେଁ, ହଁ। ମୋର ପିତା ଘରକେ ଗଲେ ମୁଇଁ ଚାରି ଯୁଗରେ ମୁଇଁ ଅସତୀ ହେଇଯିମି। ହଁ, ହଁ। ତାଙ୍କର ବାକ୍ୟ ରକ୍ଷା ନି କରି ପାରନି। ହଁ ଗୋ ବାବୁ। ଆର୍ ମୋର ପିତା ଘରକେ ନି ଯିକରି ବାଲିବନ୍ଧା ଧାମକେ ପଲେଇ ଯିମି ବୋଇଲେ। ସେମାନେ ବାଲିବନ୍ଧା ଧାମକୁ ଯାଇଥିଲେ। ଆଗୋ ମୋର ଧନ। ହଁ ଗୋ ବାବୁ। ତ କାଁ ବୋଲିକରି କହୁଛନ୍? କାଁ ବୋଲି କହୁଛନ୍? ଆଗୋ ମୋର ପିତା ବରୁଣ ଯେ ତୁମକୁ ବରିଲା। ହଁ, ହଁ। ଆର କନକ ବେଦୀରେ ନେଇ ବିବାହ କରାଇଲା। ହଏ ଗୋ ବାବୁ। ଇଟା ଲକ୍ଷ୍ମୀ କହୁଛନ୍, ପ୍ରଭୁ। ହଁ, ହଁ। ମୋର ପିତା ବରୁଣ ଯେତେବେଲେ ତମକେ ହାତ ଧରେଇ ଦେଲା, ହଏ ଗୋ। ଆରେ ବିବାହ କଲା ବେଳେ ଦଶ ବର ଥିଲା କହି। ହଁ। ଆରେ ବିବାହ ହେଲା ବେଳେ ଦଶ ବର ଥିଲା କହି। ହଁ ଗୋ ବାବୁ। ଆରେ ଦଶ ବରରୁ ଗୋଟିଏ କ୍ଷମା କଲ ନାହିଁ। ସଖା, ତ ଲକ୍ଷ୍ମୀ କହୁଛନ୍ ଜଗନ୍ନାଥକେ। ହଁ, ହଁ। ମୋର ବରୁଣ ପିତା ଯେତେବେଲେ ହାତ ଧରେଇ ଦେଲା, ହଁ ଗୋ। 10ଟା ବର ମାଗିଥିଲା। ହଁ, ହଁ। ଯେ ମୋର ଝି 10ଟା ବର ପର୍ଯ୍ୟନ୍ତ, 10ଟା ଦୋଷ ପର୍ଯ୍ୟନ୍ତ କ୍ଷମା ଦେବ। ହଁ ଗୋ ବାବୁ। ହେଲେ ଆଜି ଚାଣ୍ଡାଲୁଣୀର ଘରକେ ଯେତେବେଲେ ଗନି, ମତେ ସର୍ବପ୍ରଥମରେ ଘଉଡ଼େଇ ଦଉଛ। ହଁ, ହଁ। ଏ ଲେଖିଦିଅ ଖଣେ, ମୁଇଁ ଯିମି ଦାଁଡ଼େ ଦାଁଡ଼େ ଗୋ, ଯିମି ଦାଁଡ଼େ ଦାଁଡ଼େ। ଲେଖିଦିଅ ଖଣେ, ମୁଇଁ ଯିମି ଦାଁଡ଼େ ଦାଁଡ଼େ ଗୋ, ଯିମି ଦାଁଡ଼େ ଦାଁଡ଼େ। ଏ ମତେ ଦେଲ ତୁମେ ଅପମାନ, ଗଲି ମୁଇଁ ଚାଣ୍ଡାଲର ସଦନ। ଏ ମତେ ଦେଲ ତୁମେ ଅପମାନ ଗୋ, ଗଲି ମୁଇଁ ଚାଣ୍ଡାଲର ସଦନ। ଦୂତୀ ଗୋ। ହଁ ଗୋ ବାବୁ। ତ ଯେତେବେଲେ ଲକ୍ଷ୍ମୀ ଠାକୁରାଣୀ ବାଲିବନ୍ଧା ଧାମକେ ପଲେଇ ଯାଇଛନ୍, ହଁ, ହଁ। ତ ଦରିଦ୍ର ହେବ, ଇ ଚାଣ୍ଡାଲୁଣୀ ଯେତେବେଲେ ତମକେ ଖାଇବାକେ ଦେବ, ହଁ, ହଁ। ଖାଇବ, ନାଇଁ ହେଲେ 12 ବର୍ଷ ଦୁଇ ଭାଇ ତମେ ଅନାହାରରେ ରହିଯିବ ବୋଲି ଅଭିଶାପ ଦେଇଦେଲେ। ହଁ ଗୋ ବାବୁ। ଆର୍ ଲକ୍ଷ୍ମୀ ବାଲିବନ୍ଧା ଧାମରେ ଗୁଟେ ବିଶ୍ୱକର୍ମାକେ ଡାକି ଗୁଟେ ନଗରଟେ ନିର୍ମାଣ କଲେ। ହଁ, ହଁ। ଆର୍ ସେ ଜାଗାରେ ରହିଛନ୍। ହଁ ଗୋ ବାବୁ। ଆଗୋ 12 ବର୍ଷ ପରିଯନ୍ତେ କୃଷ୍ଣ ବଳରାମ। ହଁ, ହଁ। ଆର୍ ଶୁଣ ଗୋ ନାରୀ ରତନ, ଆର୍ ଗଲେ ବାଲିବନ୍ଧା ଧାମ। ହଁ ଗୋ। ଏ ଦରିଦ୍ର ହୋଇନା ପ୍ରଭୁ ସେ କୃଷ୍ଣ ବଳରାମ। ଏ 12 ବର୍ଷେ ପହଞ୍ଚିଲେ ବାଲିବନ୍ଧା ଧାମ। ଏ 12 ବର୍ଷେ ପହଞ୍ଚିଲେ ବାଲିବନ୍ଧା ଧାମ। ଦୂତୀ ଗୋ। ହଁ ଗୋ ବାବୁ। ଯେତେବେଲେ କୃଷ୍ଣ ବଳରାମ ବାଲିବନ୍ଧା ଧାମକେ ପହଞ୍ଚେଇଛନ୍, ହଁ, ହଁ। ତ ଲକ୍ଷ୍ମୀ ବ୍ରହ୍ମାକେ କଥା ଦେଇଛନ୍ ଯେ ନାରାୟଣଙ୍କର ମୁଖରୁ ତମକେ ବେଦ ଶୁଣାମି ବୋଲି। ହଁ ଗୋ ବାବୁ। ତ ଯେତେବେଲେ ଜଗନ୍ନାଥ ପହଞ୍ଚି ପଡ଼ିଛନ୍ ବାଲିବନ୍ଧା ଧାମକେ, ହଁ, ହଁ। ଆଗୋ ସାମ ବେଦ ଗାୟନ କଲେ ପ୍ରଭୁ ନାରାୟଣ। ହଁ, ହଁ। ଏ କ୍ଷଣକରେ କମ୍ପିଲା ଗୋ ଦୂତୀ ବ୍ରହ୍ମାଣ୍ଡ ତ୍ରିଭୁବନ। ଆର୍ କ୍ଷଣକରେ କମ୍ପି ଉଠିଲା କ୍ଷଣେ ତ୍ରିଭୁବନ। ଯେତେବେଲେ ଜଗନ୍ନାଥ ମହାପ୍ରଭୁ ସାମବେଦ ଉଚ୍ଚାରଣ କରିଦେଲେ, ହଁ ଗୋ ବାବୁ। ଆଗୋ ପଲଙ୍କ ଉପରେ ମାତା ଲକ୍ଷ୍ମୀ ଯେ ଶୋଇଥିଲେ। ହାୟ, ହାୟ। ତ ପଲଙ୍କରେ ଲକ୍ଷ୍ମୀ ଶୋଇଛନ୍। ଆର୍ କାଁ ବୋଲିକରି କହୁଛନ୍? କାଁ ବୋଲି କହୁଛନ୍? ଆଜି ନିସ୍ତରିଲି, ନିସ୍ତରିଲି ବୋଲି ମୁଇଁ ବଇଲେ। ହାୟ ଗୋ। ନିସ୍ତରିଲି, ନିସ୍ତରିଲି ବୋଲି ମୁଇଁ ବଇଲେ। ଲକ୍ଷ୍ମୀ କାନ୍ଦି ପକାଲେ। ହଁ ଗୋ ବାବୁ। ଆଜି ନିସ୍ତାର ପାଇଗଲି। ସତ୍ୟ ଯୁଗରୁ ଯେତେବେଲେ ବ୍ରହ୍ମାକେ ମୁଇଁ କଥା ଦେଇଥିଲି ନାରାୟଣଙ୍କର ମୁଖରୁ ବେଦ ଶୁଣାମି ବୋଲି। ହଁ, ହଁ। ହେ ସତ୍ୟ ଯୁଗ, ତ୍ରେତୟା ଯୁଗ, ଦ୍ୱାପର ଯୁଗ ପଲେଇଗଲା, ମୁଇଁ କେଭେ ନି ଶୁଣେଇ ପାରଥିଲି। ହଁ ଗୋ ବାବୁ। ଆଜି ବ୍ରହ୍ମା ଶୁଣଲେ, ଇ ବ୍ରହ୍ମାଣ୍ଡ ସାରା କମ୍ପିଗଲା, ଆଜି ନିସ୍ତାର ପାଇଗଲି ବ୍ରହ୍ମାଙ୍କର ବାକ୍ୟରୁ ବୋଲିକରି କାନ୍ଦି ପକାଲେ। ହଁ ଗୋ ବାବୁ। ଆଗୋ ମୋର ଧନ, ହଁ। ଆଗୋ ପଲଙ୍କ ଉପରେ ମାତା ଲକ୍ଷ୍ମୀ ଯେ ଶୋଇଥିଲେ। ନିସ୍ତରିଲି, ନିସ୍ତରିଲି, ଆଜି ମୁଇଁ ବଇଲେ। ନିସ୍ତରିଲି, ନିସ୍ତରିଲି, ଆଜି ଗୋ ବଇଲେ। ପଲଙ୍କରେ ଲକ୍ଷ୍ମୀ ଶୋଇକରି ଆଜି ନିସ୍ତାର ପାଇଗଲି, ଆର୍ ବ୍ରହ୍ମାକେ ବେଦ ଶୁଣାନି କଥା ଦେଇଥିଲି ବୋଇଲି। ହଁ ଗୋ ବାବୁ। ହେଲେ ବ୍ରହ୍ମା ବ୍ରହ୍ମଲୋକରେ କେନ୍ତା କଲେ? କେନ୍ତା କଲେ ଗୋ? ଆଗୋ ବ୍ରହ୍ମାଙ୍କର କାନେ ଯାଇ ସେ ଧୁନି ଶୁଭିଲା। ଏ ଧନ୍ୟ ହେଲି, ଧନ୍ୟ ହେଲି, ଧନ୍ୟ ହେଲି ବୋଲି ବ୍ରହ୍ମା ବୋଇଲା। ଆଜି ମୁହିଁ ଧନ୍ୟ ହେଲି ବୋଲି ବ୍ରହ୍ମା ବୋଇଲା। ସଖା, ତ ବ୍ରହ୍ମା ନିସ୍ତାର ପାଇଗଲେ, କାଁ ହେଲା ଯେ? ତ ସୁଧର୍ମା ସଭାରେ ବ୍ରହ୍ମା ଉର୍ବଶୀକେ ହରଣ କରିଥିଲେ। ହଁ, ହଁ। ତାଙ୍କର ଝିଅକେ ହରଣ କରିଥିଲେ, ସରସ୍ୱତୀକେ। ତେଣୁ କରି ମୋର ଯେତେ ବ୍ରହ୍ମ ଦୋଷ, ମତେ ହତ୍ୟା ଦୋଷ ଲାଗିଥିଲା ପ୍ରଭୁ। ହଁ, ହଁ। ଇ କଲି ଯୁଗେ, ତିନି ଯୁଗେ ଖଣ୍ଡନ ନେଇ ପାରଲାର, ଇ କଲି ଯୁଗେ ତମର ମୁଖରୁ ବେଦ ଶୁଣିକରି ଇ ପାପଟା ମୋର ପଲେଇଗଲା ବୋଲି। ଆଗୋ ମୋର ଧନ, ଇଟା କେନ୍ ପୁରାଣରେ ପାଇବ ଜାନିଛ କାଁ? କେନେ ଗୋ ବାବୁ? ଆଗୋ ବିଶ୍ୱାସ ଥିଲେ ଦେଖ ମୁଦ୍ଗଳ ରାମାୟଣ। ଏ ଅବିଶ୍ୱାସ ଥିଲେ ଦେଖ ମୁଦ୍ଗଳ ରାମାୟଣ। ମୁଦ୍ଗଳ ରାମାୟଣର କଥା ଗୋ ଦୂତୀ ଶୁଣ। ମୁଦ୍ଗଳ ରାମାୟଣର କଥା ଗୋ